ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܡܫܒܫܒܐ، ܐܝܢܝ ܕܓܘܗ ܟܠܢ ܥܕܬ̈ܐ ܡܙܝܘܚܐ ܝܘܚ ܠܥܐܕܐ ܕܣܘܠܩܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܫܡܝܐ. ܟܕ ܐܕܝܘܡ ܒܫܡܥܐ ܝܘܚ ܗܘܐ ܡܢ ܠܘܩܐ ܐܝܡܢ ܒܟܬܒܐ ܝܠܗ ܩܐ ܬܐܘܦܝܠܐ ܓܘ ܦܪܟܣܝܣ ܝܢ أعمال الرسل ܝܢ Acts، ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܡܢ ܒܬܪ ܕܗܘܐ ܠܗ 40 ܝܘܡܢ̈ܐ ܥܡ ܬܠܡܝ̈ܕܗ، ܡܝܘܝܐ ܝܠܗ ܠܛܘܪܐ ܘܬܡܐ ܡܢ ܩܕܡ ܕܐܣܩ ܒܪܘܟܐ ܝܠܗ. ܐܝܡܢ ܕܒܪܘܟܐ ܝܠܗ ܩܐ ܕܝܗܝ، ܐܒܗ̈ܬܐ ܕܥܕܬܐ ܒܐܡܪܐ ܝܢܐ ܩܕ ܒܪܫܡܐ ܝܠܗ ܨܠܝܒܐ ܥܠܝܗܝ، ܘܢܝܚܐ ܢܝܚܐ ܗܘ ܒܦܪܫܐ ܝܠܗ، ܒܣܝܩܐ ܝܠܗ ܠܫܡܝܐ. ܗܠܒܬ ܡܪܢ ܡܨܝ ܗܘܐ ܩܕ ܦܐܫ ܗܘܐ ܚܕ ܬܪܝ ܝܘܡܢ̈ܐ ܝܢ ܬܠܬܐ ܡܢ ܒܬܪ ܩܝܡܬܗ ܘܐܣܩ ܗܘܐ ܠܫܡܝܐ. ܐܝܢܐ ܒܘܫ ܙܘܕܐ ܦܝܫܠܗ ܡܢ ܥܡ ܬܠܡܝ̈ܕܗ، ܩܕ ܡܨܝ ܗܘܐ ܒܘܫ ܙܘܕܐ ܡܩܘܝ ܗܘܐ ܠܗܘܢ ܘܡܓܘܓ ܗܘܐ ܓܘܝܗܝ ܐܗܐ ܪܚܫܐ ܕܦܪܡܝܬܐ، ܘܦܬܚ ܗܘܐ ܬܚܡܢܝܬܝܗܝ ܐܝܟ ܕܐܕܝܘܡ ܐܡܝܪܗ ܐܘܢܓܠܝܘܢ، ܦܬܚ ܠܗ ܪܥܝܢܝܗܝ ܩܕ ܦܪܡܝ ܟܬܒ̈ܐ. ܟܝܢܝܬܐ ܝܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ ܘܐܕܝܘܡ ܙܐ، ܐܢ ܐܡܪܚ ܚܕ ܐܢܫܐ ܕܘܠܗ ܩܝܡܐ ܡܢ ܓܘ ܕܡܝ̈ܬܐ ܘܚܙܚ ܠܗ ܩܡ ܥܝܢܢ، ܪܒܐ ܙܚܡܬ ܝܠܗ ܩܕ ܡܨܚ ܩܒܠܚ ܠܗ ܐܗܐ ܡܢܕܝ. ܒܘܬ ܕܐܗܐ ܩܐ ܬܠܡܝ̈ܕܐ ܙܐ ܝܗܘܐ ܚܕ ܡܢܕܝ ܪܒܐ ܪܒܐ ܟܬܘܢ، ܩܕ ܕܐܟܝ ܚܕ ܐܢܫܐ ܐܚܢܢ ܩܡ ܒܝܕܥܝܐ ܝܘܚ ܩܡ ܕܒܩܝ ܠܗ ܘܩܡ ܡܚܝ ܠܗ ܠܙܩܝܦܐ، ܘܒܟܬܬ̈ܐ ܐܬܐ ܠܗܘܢ ܐܡܝܪܗܘܢ ܩܕ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. ܕܐܟܝ ܐܗܐ ܐܢܫܐ، ܐܗܐ ܡܘܬܐ ܘܩܝܡܬܐ ܗܘܐ ܠܗ؟ ܠܐ ܝܗܘܐ ܡܨܝܐ ܕܦܪܡܝ ܗܘܐ ܠܗ ܐܗܐ ܡܢܕܝ. ܐܝܢܐ ܡܢ ܒܬܪ ܕܡܠܝܐ ܝܢܐ ܡܢ ܪܘܚܐ ܕܩܘܕܫܐ، ܗܝܓܗ ܦܪܡܘܝܐ ܝܢܐ ܐܝܟ ܕܐܡܝܪܗ ܡܫܝܚܐ ܩܐ ܕܝܗܝ، ܟܠ ܡܢܕܝ ܕܝܗܘܐ ܦܝܫܐ ܟܬܝܒܐ ܓܘ ܢܒܝ̈ܐ، أنبياء، prophets، ܓܘ ܟܠܗ ܡܙܡܘܪ̈ܐ، مزامير ܝܢ Psalms، ܟܠܗ ܐܗܐ ܡܢܕܝ ܕܝܗܘܐ ܦܝܫܐ ܟܬܝܒܐ ܩܕ ܡܫܝܚܐ ܩܒܠ ܗܘܐ ܚܫܐ، ܓܪܓ ܬܡܡ ܗܘܐ ܘܕܩܐܡ ܗܘܐ ܡܢ ܓܘ ܕܡܝ̈ܬܐ. ܩܐ ܒܘܬ ܕܐܗܐ ܡܫܝܚܐ ܒܦܝܫܐ ܝܠܗ 40 ܝܘܡܢ̈ܐ ܥܡ ܬܠܡܝ̈ܕܗ ܐܝܟ ܕܐܡܝܪܝ، ܐܡܪܐ ܝܠܗ ܠܘܩܐ ܐܕܝܘܡ ܩܐ ܕܝܢ، ܒܐܡܪܐ ܒܘܩܪܗ ܡܘ ܐܝܬܠܘܟܘܢ ܚܕ ܡܢܕܝ ܩܕ ܐܟܠܚ. ܒܐܡܪܐ ܝܗܒܠܗܘܢ ܩܐ ܕܝܗ ܚܕܟܡܐ ܡܢ ܢܘܢܐ ܘܡܢ ܫܢܐ ܕܕܘܫܐ. ܘܐܟܠ ܠܗ ܒܐܡܪܐ ܩܡ ܥܝܢܝܗܝ. ܐܝܢܐ ܒܘܩܪܐ ܒܬ ܐܬܐ ܠܐܟܐ ܩܕ ܐܚܢܢ ܐܕܝܘܡ ܐܢ ܒܩܪܚ ܠܗ ܐܗܐ ܒܘܩܪܐ، ܩܡܘ ܐܚܢܢ ܐܝܡܢ ܕܩܝܡܚ ܡܢ ܓܘ ܕܡܝ̈ܬܐ ܒܫܪܚ ܒܐܟܠܐ؟ ܐܝܡܢ ܕܒܪܢܫܐ ܡܐܬ ܘܩܐܡ، ܐܝܬܢ ܐܟܠܬܐ ܘܫܬܝܬܐ؟ ܟܝܢܝܬܐ ܝܠܗ ܗܠܒܬ ܩܕ ܐܟܠܬܐ ܘܫܬܝܬܐ ܠܝܬܢ. ܓܘ ܡܠܟܘܬܐ ܕܐܠܗܐ ܐܟܠܬܐ ܘܫܬܝܬܐ ܠܝܬܢ. ܓܘ ܡܠܟܘܬܐ ܕܐܠܗܐ ܓܘܪܐ ܒܟܬܐ ܠܝܬܢ. ܓܘ ܡܠܟܘܬܐ ܕܐܠܗܐ ܗܝܟ ܡܢܕܝ ܡܢ ܕܐܗܐ ܥܠܡܐ ܕܐܚܢܢ ܓܘܝܓܐ ܝܘܚ ܒܝܗ ܠܐ ܓܘܓ ܬܡܐ. ܣܒܒ ܝܠܗ ܚܕ ܥܠܡܐ ܪܘܚܢܝܐ، ܝܠܗ ܚܕ ܥܠܡܐ ܪܘܚܢܝܐ ܘܐܡܪܐ ܝܠܗ ܩܕ ܟܠܗ ܐܝܟ ܡܠܐܟ̈ܐ ܒܬ ܗܘܝ. ܐܝܢܐ ܡܫܝܚܐ ܐܕܝܘܡ ܐܟܠ ܠܗ ܩܡ ܥܝܢܝܗܝ ܐܚܟܝ ܩܕ ܡܨܐ ܡܙܒܛ، ܣܒܒ ܪܘܚܐ ܠܐ ܐܟܠܐ. ܐܠܐ ܒܚܦܨܠܗ ܡܚܙܘܝܐ ܝܠܗ ܩܡ ܥܝܢܝܗܝ ܩܕ ܒܐܟܠܐ ܝܠܗ. ܐܝܢܐ ܗܘ ܠܐ ܝܠܗ ܒܐܟܠܐ. ܘܐܗܐ ܒܚܙܝܐ ܝܘܚ ܐܘܦ ܓܘ ܐܘܪܝܬܐ، ܓܘ تكوين ܝܢ سفر التكوين ܝܢ Genesis، ܐܝܡܢ ܕܡܪܢ ܒܚܦܨܠܗ ܒܐܬܝܐ ܝܠܗ ܒܚܕ ܕܡܘܬܐ، ܘܬܪܝ ܓܢܬ̈ܐ ܡܢܗ ܠܓܒܐ ܕܐܒܪܗܡ، ܬܪܝ ܡܠܐܟ̈ܐ. ܐܒܪܗܡ ܩܝܡܐ ܝܠܗ، ܩܪܩܘܙܐ ܝܠܗ ܡܐܟܘܠܬܐ ܘܠܚܡܐ ܦܝܝܐ ܝܠܗ. ܐܟܠ ܠܗܘܢ ܩܡ ܥܝܢܐ ܕܐܒܪܗܡ، ܟܕ ܐܢܝ ܠܐ ܝܗܘܘ ܒܐܟܠܐ، ܣܒܒ ܡܠܐܟ̈ܐ ܠܐ ܐܟܠܝ ܘܠܐ ܫܬܝ. ܐܠܐ ܟܠ ܐܗܐ ܡܫܝܚܐ ܩܡ ܥܒܕ ܠܗ ܐܝܟ ܕܐܡܝܪܝ، ܩܕ ܡܫܪܪ ܡܩܘܐ ܩܐ ܬܠܡܝ̈ܕܗ ܩܕ ܗܘ ܩܝܡܐ ܝܠܗ، ܐܝܢܐ ܩܝܡܐ ܝܠܗ ܒܚܕ ܦܓܪܐ ܪܘܚܢܝܐ. ܚܕ ܦܓܪܐ ܐܚܪܢܐ ܠܝܬܢ ܕܡܐ ܓܘܗ، ܠܝܬܢ ܐܚܪܢܐ ܡܘܬܐ ܓܘܗ، ܠܝܬܢ ܐܚܪܢܐ سرطان ܓܘܗ، ܠܝܬܢ ܐܚܪܢܐ ܟܠܗ ܡܪ̈ܥܐ ܐܚܪܢܐ ܟܠܗ ܒܬ ܬܠܩܝ ܡܢ ܕܐܗܐ ܦܓܪܐ ܪܘܚܢܝܐ ܐܝܢܝ ܕܡܗܘܡܢ̈ܐ ܒܬ ܠܒܫܝ ܠܗ. ܩܐ ܒܘܬ ܕܐܗܐ ܐܕܝܘܡ ܡܫܝܚܐ ܐܝܡܢ ܕܝܠܗ ܒܣܝܩܐ، ܬܠܡܝ̈ܕܐ ܒܚܙܝܐ ܝܢܐ ܚܕ ܡܢܕܝ ܪܒܐ ܡܥܓܒܢܐ. ܚܙܐ ܠܗܘܢ ܩܕ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܗܕܝܐ ܝܢܐ ܒܚܙܝܐ ܩܕ ܚܕ ܐܢܫܐ ܗܘܐ ܠܗ ܒܣܝܩܐ ܠܫܡܝܐ. ܒܣܝܩܐ ܠܫܡܝܐ. ܘܐܢ ܐܕܝܘܡ ܐܬܚ ܒܩܪܚ ܠܗܘܢ علماء ܝܢ scientists ܕܕܘܢܝܐ، ܟܠܝܗܝ ܒܬ ܡܠܦܝ ܠܢ ܩܕ ܓܘ ܐܪܥܐ ܕܝܘܚ ܒܚܝܐ ܓܘܗ ܐܝܬܠܢ ܐܗܐ system ܕgravity، ܝܢ ܐܗܐ system ܕجاذبية ܕܐܡܪܚ ܠܗ. ܩܐ ܛܘܦܣܐ ܐܢܐ ܫܩܠܢ ܐܗܐ ܡܢܕܝ ܪܦܢ ܠܗ، ܠܐ ܐܣܩ ܠܥܠ، ܒܬ ܨܠܐ. ܐܝܢܐ ܐܝܡܢ ܕܦܠܛܚ ܡܢ ܕܐܗܐ فضاء ܕܝܘܚ ܒܚܝܐ ܓܘܗ، ܐܝܢܐ ܗܝ ܥܕܢܐ جاذبية ܠܝܬ ܠܗ ܫܘܠܛܢܐ ܥܠܢ. ܐܝܢܐ ܡܫܝܚܐ، ܚܩܪܐ ܠܫܡܗ ܩܕܝܫܐ، ܝܠܗ ܠܥܠ ܡܢ ܟܠܗ، ܝܠܗ ܡܫܝܚܐ ܠܥܠ ܡܢ ܟܠܗ ܡܢܕܝܢ̈ܐ ܕܐܪܥܐ. ܣܒܒ ܗܘ ܝܠܗ ܐܠܗܐ ܕܥܠ ܟܠ، جاذبية ܠܐ ܥܒܕܐ ܟܪ ܥܠܘܗ. Gravity ܠܐ ܥܒܕܐ ܟܪ ܥܠܘܗ. ܡܫܝܚܐ ܣܩ ܠܗ ܩܕ ܠܐ ܗܘܐ ܣܢܝܩܐ ܐܝܟ ܕܐܕܝܘܡ ܒܚܙܝܐ ܝܘܚ ܐܝܡܢ ܕܐܡܪܝܟܝ̈ܐ ܝܢ ܐܚܪ̈ܢܐ ܒܥܝ ܡܣܩܝ ܚܕ صاروخ، ܒܥܝ ܡܣܩܝ ܠܗ ܠܫܡܝܐ، ܟܐ ܡܬܝ boosters ܝܐܡܪܝ ܠܗܘܢ، ܐܝܢܐ ܚܕ ܬܗܪ ܕܢܘܪܐ ܝܠܗ ܟܠܝܐ ܩܕ ܡܨܐ ܡܪܡ ܠܗ ܐܗܐ صاروخ ܕܐܣܩ ܠܥܠ ܩܕ جاذبية ܠܐ ܓܪܫܐ ܠܗ. ܐܝܢܐ ܡܫܝܚܐ ܠܐ ܝܗܘܐ ܣܢܝܩܐ ܠܕܐܝܢ، ܣܒܒ ܗܘ ܝܠܗ ܠܥܠ ܡܢ ܟܝܢܐ ܐܝܢܝ ܕܐܚܢܢ ܕܝܘܚ ܒܚܝܐ ܓܘܗ. ܘܐܢܬ ܘܐܢܬܝ ܕܝܘܬ ܝܬܝܒܬܐ ܠܐܟܐ، ܐܢ ܡܪܝܐ ܩܡ ܡܚܫܚ ܠܘܟܘܢ ܘܡܘܚܫܚ ܠܗ ܩܐ ܟܠܢ ܩܕ ܐܣܩܚ ܠܡܠܟܘܬܐ ܕܐܠܗܐ، ܗܕܟܐ ܒܬ ܗܘܚ ܕܡܝܬܐ ܕܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܝܡܢ ܕܓܫܘܩܐ ܝܢܐ ܬܠܡܝ̈ܕܐ ܘܡܫܝܚܐ ܦܝܫܐ ܝܠܗ ܡܘܪܡܐ ܒܚܕ ܥܝܒܐ، ܐܗܐ ܝܠܗ ܡܚܙܘܝܐ ܩܐ ܕܝܢ ܩܕ صعود ܝܢ ascension ܝܩܪܐ ܠܗ، ܝܢ ܣܘܠܩܐ، ܝܠܗ ܩܐ ܟܠ ܚܕ ܐܢܫܐ ܕܝܠܗ ܡܗܘܡܢܐ ܠܒܗ ܕܡܪܡ ܠܗ ܘܚܝ̈ܐ ܗܘܝ ܠܥܠ. ܚܝ̈ܐ ܕܒܪܢܫܐ ܗܘܝ ܠܥܠ. ܐܝ ܡܥܢܝܐ ܝܠܗ ܠܐ ܗܘܝܐ ܒܪܢܫܐ ܩܕ ܒܥܐ ܐܣܩ ܠܫܡܝܐ، ܐܝܢܐ ܗܘܐ ܝܚܣܪ، ܐܣܝܪܐ، أسير، captive ܕܡܢܕܝܢ̈ܐ ܕܐܝܬܢ ܓܘ ܐܪܥܐ. ܠܐ ܡܨܬ ܐܢܬ ܘܐܢܬܝ ܘܐܢܐ ܩܕ ܒܥܝܚ ܐܣܩܚ ܠܫܡܝܐ، ܡܛܚ ܠܫܡܝܐ، ܐܝܢܐ ܗܘܚ ܝܚܣܝܪ̈ܐ ܕܐܗܐ ܥܠܡܐ، ܡܢܕܝ ܕܐܝܬܢ ܓܘ ܥܠܡܐ، ܕܒܩܚ ܠܗ ܒܐܝܕܢ، ܠܐ ܡܨܚ. ܐܝܢܐ ܡܢܕܪܫ ܒܬ ܐܬܐ ܚܕ ܒܘܩܪܐ، ܐܕܝܘܡ ܒܩܪܚ ܠܗ، ܡܢܝ ܣܩ ܠܗ ܠܫܡܝܐ؟ ܣܒܒ ܐܢ ܐܡܪܚ ܒܘܬ ܡܫܝܚܐ، ܡܫܝܚܐ ܝܠܗ ܐܠܗܐ. ܝܠܗ ܐܠܗܐ ܘܝܠܗ ܓܘ ܫܡܝܐ، ܘܗܡܫܐ ܝܠܗ ܬܡܐ. ܗܘ ܝܠܗ ܡܢ ܒܒܗ ܒلاهوت ܕܝܗ، ܣܒܒ ܝܠܗ كلمة الله، ܝܠܗ ܡܠܬܐ ܕܐܠܗܐ، ܝܠܗ the word of God، ܝܠܗ ܗܘ logos ܕܗܘܡܙܡ ܠܗܘܢ ܝܘܢܝ̈ܐ ܐܝܡܢ ܦܘܫܩ ܠܗܘܢ ܐܘܢܓܠܝܘܢ ܩܐ ܕܝܢ. So ܗܘ ܝܠܗ ܬܡܐ. ܒܣ ܐܕܝܘܡ ܡܢܝ ܣܩ ܠܗ ܠܫܡܝܐ؟ ܐܢ ܐܡܪܚ ܡܫܝܚܐ ܒلاهوت ܣܩ ܠܗ، ܗܘ ܗܪ ܬܡܐ ܝܠܗ ܐܝܟ ܕܐܡܪܝ. ܐܠܐ ܐܕܝܘܡ ܡܢܝ ܣܩ ܠܗ؟ ܝܠܗ ܣܩ ܠܗ ܐܢܫܘܬܐ ܕܝܢ. ܡܫܝܚܐ ܩܡ ܡܣܩ ܠܗ ܐܢܫܘܬܐ ܕܝܢ. ܐܢ ܩܪܝܬܘܢ ܓܘ ܒܪܝܬܐ، تكوين ܝܢ Genesis، ܩܦܠܐܘܢ ܩܕܡܝܐ ܘܓܪܓܐ ܕ26، ܒܬ ܚܙܚ ܓܘܗ ܒܐܡܪܐ ܝܠܗ ܒܪܐ ܠܗ ܐܠܗܐ، ܒܐܡܪܐ ܐܡܝܪܗ ܬܝܡܘܢ ܒܪܚ ܐܢܫܐ ܒܨܠܡܢ ܘܒܕܡܝܬܢ. ܐܠܗܐ ܩܡ ܒܪܐ ܠܗ ܐܢܫܐ، ܩܡ ܒܥܐ ܠܗ ܠܥܠ ܡܢ ܟܠ ܡܢܕܝ. ܩܐ ܛܘܦܣܐ ܐܝܡܢ ܕܚܝܘܢ̈ܐ ܒܪܐ ܠܗ، ܐܡܝܪܗ ܗܘܝ ܗܘܐ ܠܗܘܢ، ܛܝܪ̈ܐ ܘܢܘܢ̈ܐ ܘܫܪܟܐ ܕܡܢܕܝܢ̈ܐ. ܐܝܡܢ ܕܒܥܐ ܗܘܐ ܒܪܐ ܗܘܐ ܐܢܫܐ، ܫܩܠ ܠܗ ܛܝܢܐ ܘܓܒܠ ܠܗ ܒܐܝܕܗ ܘܢܦܚ ܠܗ ܒܝܗ ܪܘܚܐ. ܩܡ ܩܪܐ ܠܗ ܨܠܡܐ ܘܕܡܝܬܐ. ܐܝܢܐ ܐܗܐ ܨܠܡܐ ܘܕܡܝܬܐ ܕܐܠܗܐ ܕܝܗܘܐ ܐܕܡ ܩܕܡܝܐ، ܠܐ ܬܘܡܡ ܠܗ ܪܙܝܐ ܕܐܠܗܐ. ܩܐ ܒܘܬ ܕܐܗܐ ܦܝܫ ܠܗ ܪܘܦܐ ܩܡ ܬܪܥܐ ܘܟܝܢܐ ܕܐܢܫܐ ܢܦܠ ܠܗ ܓܘ سقوط. Fail ܥܒܕ ܠܗ. ܣܒܒ ܗܘܐ ܠܗ disobedient، ܝܥܢܝ ܗܘܐ ܠܗ ܚܕ ܐܢܫܐ غير مطيع ܩܐ ܐܠܗܐ. ܐܝܢܐ ܣܒܒ ܐܠܗܐ ܒܥܐ ܗܘܐ ܠܗ، ܩܐ ܒܘܬ ܕܐܗܐ ܡܘ ܥܒܕ ܠܗ ܡܪܝܐ؟ ܫܘܕܪܗ ܢܒܝ̈ܐ ܘܫܘܕܪܗ ܩܕ ܡܕܥܪ ܠܗܘܢ ܒܢܝ̈ܢܫܐ ܠܓܒܐ ܕܝܗ، ܠܐ ܦܝܕ ܠܗ. ܐܡܝܪܗ ܒܚܪܬܐ، ܐܢܐ ܝܐ ܡܪܝܐ ܪܙܝܘܟ ܒܥܐ ܠܝ ܕܥܒܕܢ، ܘܐܬܐ ܠܗ ܫܩܠ ܠܗ ܡܠܬܐ ܕܐܠܗܐ، كلمة الله، ܐܢܫܘܬܐ ܕܝܢ، ܘܩܡ ܕܟܐ ܠܗ ܒܡܥܡܘܕܝܬܐ، ܘܡܝܬ ܠܗ ܒܘܬ ܚܛܪ ܕܝܗ ܥܠ ܩܝܣܐ ܕܙܩܝܦܐ، ܘܐܕܝܘܡ ܫܘܒܚܐ ܠܫܡܗ ܩܕܝܫܐ ܩܕ ܐܢܫܘܬܗ ܩܡ ܡܣܩ ܠܗ ܕܝܠܗ ܐܢܫܘܬܐ ܕܝܢ. ܐܢܫܘܬܐ ܕܝܢ ܩܡ ܡܣܩ ܠܗ ܠܫܡܝܐ، ܠܐ ܗܘ ܒܓܢܗ، ܣܒܒ ܗܘ ܝܠܗ ܬܡܐ. ܐܝܢܐ ܐܢܫܘܬܐ ܕܝܗ ܡܘܣܩܐ ܠܗ، ܘܐܢܫܘܬܐ ܕܝܢ ܝܠܗ ܚܕ رمز ܩܕ ܐܘܦ ܐܚܢܢ ܒܬ ܦܝܫܚ ܡܘܣܩܐ ܬܡܐ. ܩܐ ܒܘܬ ܕܐܗܐ ܐܝܟ ܕܐܡܝܪܝ، ܗܝܟ ܥܕܢܐ ܐܢܐ ܠܐ ܡܨܢ ܐܣܩܢ ܠܫܡܝܐ، ܐܝܢܐ ܗܘܢ ܝܚܣܪ ܕܡܢܕܝܢ̈ܐ ܕܐܝܬܢ ܓܘ ܐܪܥܐ. ܐܕܝܘܡ ܐܝܡܢ ܕܥܕܬܐ ܨܠܘܬܐ ܒܥܒܕܐ ܝܗܘܐ، ܩܕܡܬܐ ܓܘ ܨܠܘܬܐ ܕܣܦܪܐ ܕܐܝܬܠܢ ܐܕܝܘܡ ܓܘ ܛܟܣܐ ܕܝܢ، ܘܨܠܘܬܐ ܬܪܝܢܝܬܐ، ܒܐܡܪܐ ܝܠܗ: ܗܒܠܢ ܕܢܩܕ ܚܒܪܢ ܠܘܬܟ. ܓܘ ܨܠܘܬܐ ܒܐܡܪܐ ܝܠܗ ܕܣܦܪܐ ܐܕܝܘܡ، ܒܐܡܪܐ ܝܠܗ: ܫܒܘܩ ܠܢ ܝܐ ܡܪܝܐ ܕܓܫܩܬܢ ܗܘܝܐ ܠܥܠ ܠܟܣܠܘܟ، ܘܗܘܚ ܒܣܦܪܐ ܠܨܠܝܬܘܟ ܕܬܪܝ، ܐܝ ܕܒܬ ܢܦܨܐ ܠܢ، ܒܬ ܢܦܨܐ ܠܗ ܥܦܪܐ ܕܡܝܘܬܘܬܐ ܕܝܢ. ܝܥܢܝ ܡܢ ܡܘܬܐ ܐܚܢܢ ܒܬ ܦܪܩܚ، ܐܕܝܘܡ ܓܘ ܨܠܘܬܐ ܗܕܟܐ ܒܐܡܪܐ ܝܗܘܐ. ܘܓܘ ܪܙܐ ܗܡܫܐ ܐܝܡܢ ܕܐܬܝܬܘܢ ܗܡܫܐ ܟܗܢܐ ܟܐ ܐܡܪ: ܠܥܠ ܢܗܘܘܢ ܡܕܥܝܟܘܢ. ܠܥܠ ܢܗܘܘܢ ܡܕܥܝܟܘܢ. ܝܥܢܝ ܗܡܫܐ ܚܝܠܘܟܘܢ ܗܘܝ ܠܥܠ. ܗܡܫܐ ܚܝܠܘܟܘܢ ܗܘܝ ܠܥܠ. ܩܐ ܒܘܬ ܕܐܗܐ ܐܕܝܘܡ ܥܐܕܐ ܕܣܘܠܩܐ ܝܠܗ ܓܠܝܒܘܬܐ ܡܘܚܒ̈ܝ، ܝܠܗ ܚܕ victory، ܝܠܗ ܚܕ نصرة، ܩܕ ܩܐ ܕܝܢ ܡܫܝܚܐ ܡܘܪܡ ܠܗ ܠܥܠ. ܣܒܒ ܡܫܝܚܐ ܣܩ ܠܗ ܡܢ ܒܬܪ ܕܓܠܒ ܠܗ ܠܡܘܬܐ، ܡܢ ܒܬܪ ܕܚܛܝܬܐ ܪܘܦܐ ܠܗ ܠܚܕܐ ܦܬܐ، ܛܘܡܪܐ ܠܗ، ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܣܘܙܓܪܗ ܐܠܗܐ ܥܡ ܒܪܢܫܐ، ܝܥܢܝ reconcile ܩܡ ܥܒܕ ܠܗ ܐܠܗܐ ܥܡ ܒܪܢܫܐ، مصالحة الإنسان، ܐܝܟ ܕܐܡܪܚ، مع الله. ܩܐ ܒܘܬ ܕܐܗܐ ܦܘܠܘܣ ܫܠܝܚܐ ܓܘ ܐܦܣܝ̈ܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܩܡ ܡܩܝܡ ܠܢ ܥܡܗ ܒܡܘܬܗ، ܝܥܢܝ ܩܝܡܬܗ، ܘܩܡ ܡܬܒ ܠܢ ܥܡܗ ܓܘ ܫܡܝܐ، ܐܝܟ ܕܒܟܬܒܐ ܝܠܗ ܓܘ ܐܦܣܝ̈ܐ ܩܦܠܐܘܢ 2. ܩܐ ܒܘܬ ܕܐܗܐ ܣܝܩܬܐ ܕܡܫܝܚܐ، ܝܢ ܨܥܘܕܐ ܕܡܫܝܚܐ، ܣܘܠܩܐ ܕܡܫܝܚܐ، ܠܐ ܝܗܘܐ ܐܚܟܝ ܩܐ ܡܪܢ ܒܢܘܫܗ، ܐܠܐ ܝܠܗ ܒܕܘܙܘܬܐ ܚܕ ܪܗܘܢܐ ܝܐܡܪܚ ܠܗ. ܪܗܘܢܐ ܝܥܢܝ عربون، ܝܠܗ ܚܕ pledge، ܩܕ ܥܕܬܐ ܟܠܗ ܒܬ ܦܝܫܐ ܡܘܪܡܬܐ ܥܡܗ. ܡܢܘܟܘܢ ܐܝܬܢ ܗܡܘܢܐ ܝܘܢ ܐܢܫ̈ܐ ܕܝܢܐ ܩܪܝܐ ܓܘ ܟܬܒܐ ܩܕܝܫܐ. ܘ I wish ܗܡܫܐ ܡܩܘܝܢ ܩܕ ܐܚܢܢ ܒܢܘܢ̈ܐ ܕܒܢܬ̈ܐ ܕܥܕܬܐ ܕܝܢ ܟܐ ܨܠܚ، ܟܐ ܛܠܒܚ ܩܕ ܛܘܒܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܗܘܝ ܠܗܘܢ إلمام، ܒܠܕܘܬܐ ܒܟܬܒܐ ܩܕܝܫܐ. ܛܘܒܐ. ممكن ܪܒܐ ܒܨܘܪܐ ܒܬ ܚܙܚ ܓܘ ܐܢܫ̈ܐ ܕܝܢ ܩܕ ܐܝܬ ܠܗܘܢ ܗܝ ܒܠܕܘܬܐ ܒܗܡܙܡܢ ܕܐܠܗܐ، ܒܟܬܒܐ ܩܕܝܫܐ. ܩܐ ܒܘܬ ܕܐܗܐ ܒܬ ܚܙܚ ܐܝܡܢ ܕܡܢܕܪܫ ܓܘ ܒܪܝܬܐ ܝܢ تكوين، ܕܐܟܝ ܡܕܒܩܚ ܠܗ ܐܗܐ ܣܘܠܩܐ ܕܡܫܝܚܐ ܠܫܡܝܐ؟ ܗܘܝܐ ܝܠܗ ܚܕ ܣܘܠܩܐ ܐܚܪܢܐ ܡܢ ܩܕܡ ܥܕܢܐ، ܡܢ ܩܕܡ ܡܫܝܚܐ؟ ܗܐ، ܗܘܝܐ ܝܠܗ. ܒܬ ܐܡܪܝܬܘܢ ܡܢܝ؟ ܐܢ ܝܕܥܚ ܠܐ ܒܩܪܚ. ܐܝܢܐ ܐܢ ܕܠܐ ܝܘܚ ܒܝܕܥܝܐ ܒܬ ܒܩܪܚ ܩܕ ܝܠܦܚ. ܡܢܝ ܣܝܩܐ ܝܠܗ ܠܫܡܝܐ ܡܢ ܩܕܡ ܡܫܝܚܐ؟ ܗܠܐ ܓܘ ܒܪܝܬܐ ܗܡܙܘܡܐ ܝܘܢ، ܓܘ تكوين، ܗܐ، ܗܘ ܟܬܒܐ ܩܕܡܝܐ ܕܒܪܝܬܐ. ܒܬ ܚܙܚ ܚܢܘܟ. ܚܢܘܟ ܒܐܡܪܐ ܝܠܗ، ܘܓܘܓ ܠܗ ܚܢܘܟ ܥܡ ܐܠܗܐ. ܣܪܐ ܚܢܘܟ، ܣܪܐ ܝܥܢܝ ܓܘܓ ܠܗ. ܝܥܢܝ ܓܘܓ ܠܗ ܝܥܢܝ ܡܘܕܝ؟ ܝܥܢܝ please ܥܒܕ ܠܗ ܩܐ ܐܠܗܐ. ܝܥܢܝ ܡܘܪܕܝ ܠܗ ܩܐ ܐܠܗܐ. ܘܠܐ ܦܝܫ ܠܗ ܡܘܫܟܚܐ ܣܒܒ ܒܐܡܪܐ ܐܠܗܐ ܩܡ ܫܩܠ ܠܗ. ܓܘ ܒܪܝܬܐ ܩܦܠܐܘܢ ܕ5. So ܚܢܘܟ ܝܠܗ ܗܘ ܐܢܫܐ ܩܕܡܝܐ ܕܦܝܫܐ ܝܠܗ ܡܘܣܩܐ. ܐܝܢܐ ܐܝܟܐ ܝܠܗ ܡܘܣܩܐ؟ ܠܐ ܝܘܚ ܒܝܕܥܝܐ. ܚܕܟܡܐ ܝܐܡܪܝ، ܒܬ ܐܡܪܝ ܓܘ ܦܪܕܝܣܐ ܕܬܠܬܐ ܐܝܟ ܕܝܠܗ ܦܘܠܘܣ ܫܠܝܚܐ ܣܝܩܐ. ܩܐ ܒܘܬ ܕܐܗܐ ܒܬ ܚܙܚ ܒܐܡܪܐ ܝܠܗ ܚܢܘܟ ܠܝܬ ܗܘܐ ܠܗ ܠܐ ܦܠܫܐ ܥܒܝܕܐ ܝܠܗ، ܘܠܐ ܡܢܕܝܢ̈ܐ معجزات ܥܒܝܕܐ ܝܠܗ، ܠܐ miracles ܥܒܝܕܐ ܝܠܗ، ܠܐ ܥܓܒܘܝܬ̈ܐ ܥܒܝܕܐ ܝܠܗ، ܐܠܐ ܗܘ ܡܢܕܝ ܕܓܢܒܪܘܬܐ ܝܢ ܪܙܐ ܝܢ سر ܕܚܢܘܟ ܡܘܕܝ ܝܗܘܐ؟ ܝܠܗ ܒܐܡܪܐ ܣܒܒ ܓܘܓ ܠܗ ܥܡ ܐܠܗܐ، ܝܥܢܝ ܡܘܪܕܝ ܠܗ ܩܐ ܐܠܗܐ. ܘܐܕܝܘܡ ܐܢܐ ܒܩܪܢ ܓܢܝ ܘܒܩܪܢ ܩܐ ܕܝܘܟܘܢ ܘܒܩܪܢ ܩܐ ܕܐܢܝ ܕܝܢܐ ܒܫܡܥܐ ܐܕܝܘܡ ܟܠ ܕܘܟܢ̈ܐ، ܟܡܐ ܡܢܢ ܟܐ ܡܪܕܝܚ ܠܗ ܐܠܗܐ؟ ܟܡܐ ܡܢܢ we please God؟ ܟܡܐ ܡܢܢ؟ ܡܘܚܒ̈ܝ، ܡܪܕܝܬܐ ܕܐܠܗܐ، ܓܘܫܬܐ ܡܢ ܐܠܗܐ، ܠܐ ܝܠܗ ܚܕ ܬܪܡܝܬܐ ܝܢ ܚܕ مشروع ܕܐܚܟܝ ܕܚܕ ܝܘܡܐ ܘܬܪܝ، ܐܠܐ ܝܠܗ ܚܕ ܡܣܠܐ ܕܗܡܫܐ ܩܕ ܗܘܝ ܠܢ ܗܝ ܫܪܝܟܘܬܐ ܥܡ ܐܠܗܐ، ܐܝܟ ܕܝܗܘܐ ܚܢܘܟ ܐܝܬ ܗܘܐ ܠܗ ܗܡܫܐ ܫܪܝܟܘܬܐ ܥܡ ܐܠܗܐ. ܩܐ ܒܘܬ ܕܐܗܐ ܡܢܝ ܕܒܥܐ ܪܝܡ ܠܫܡܝܐ ܘܡܛܐ ܠܫܡܝܐ، ܒܬ ܦܐܫ ܗܘܐ ܡܢ ܐܠܗܐ، ܒܬ ܦܐܫ ܡܘܪܡܐ ܡܢܕܝ ܩܕܡܝܐ ܡܢ ܚܛܝܬܐ. ܒܬ ܦܐܫ ܡܘܪܡܐ ܡܢܕܝ ܕܬܪܝ ܡܢ ܫܗܘܬܝܬ̈ܐ. ܒܬ ܦܐܫ ܡܘܪܡܐ ܡܢ ܙܕܘܥܬܐ ܕܥܠܡܐ. ܒܬ ܦܐܫ ܡܘܪܡܐ ܡܢ يأس، ܡܢ depression، ܐܝܢܝ ܕܐܕܝܘܡ ܓܘ ܥܠܡܐ ܝܠܗ ܪܒܐ ܚܝܠܢܐ. ܩܐ ܒܘܬ ܕܐܗܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܛܠܘܒܘܢ ܡܢܕܝ ܕܝܠܗ ܠܥܠ ܐܝܟܐ ܕܡܫܝܚܐ ܝܬܝܒܐ ܝܠܗ. ܛܠܘܒܘܢ ܗܘ ܡܢܕܝ ܕܝܠܗ ܠܥܠ. ܣܒܒ ܦܝܫܠܘܟܘܢ ܡܩܘܕܫ̈ܐ ܡܢ ܡܫܝܚܐ. ܡܝܬܠܘܟܘܢ ܥܡ ܡܫܝܚܐ، ܩܝܡܠܘܟܘܢ ܥܡ ܡܫܝܚܐ. ܩܐ ܒܘܬ ܕܐܗܐ ܟܪ̈ܣܛܝܢܐ، ܕܘܙܘܬܐ ܟܠܢ ܟܪ̈ܣܛܝܢܐ ܒܚܝܚ ܓܘ ܥܠܡܐ. ܐܢܫܐ ܒܬ ܚܝܐ ܥܠ ܦܬܐ ܕܐܗܐ ܐܪܥܐ. ܐܝܢܐ ܠܒܗ ܓܪܓ ܗܘܐ ܓܘ ܫܡܝܐ، ܠܐ ܓܘ ܐܪܥܐ. ܠܒܐ ܕܒܪܢܫܐ ܟܪܣܛܝܢܐ ܫܪܝܪܐ ܕܝܠܗ ܡܗܘܡܢܐ ܓܪܓ ܗܘܐ ܓܘ ܫܡܝܐ. ܣܒܒ ܦܝܫܚ ܡܘܪܡܐ ܠܬܡܐ. ܡܫܝܚܐ ܐܡܝܪܗ: ܗܐ ܐܢܐ ܒܐܙܠܐ ܝܘܢ ܕܗܕܪܢ ܩܐ ܕܝܘܟܘܢ ܒܬ̈ܐ. ܐܝܟܐ ܕܝܘܢ ܐܢܐ ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܐܝܟܐ ܕܝܘܢ ܐܢܐ ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. So ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܛܠܘܒܘܢ ܡܢܕܝ ܕܝܠܗ ܠܥܠ. ܡܫܝܚܐ ܐܡܝܪܗ ܛܠܘܒܘܢ ܡܠܟܘܬܐ ܕܐܠܗܐ، ܡܢܕܝܢ̈ܐ ܐܚܪ̈ܢܐ ܟܠܗ ܒܬ ܦܝܫܝ ܡܘܙܝܕܐ. ܐܝܢܐ ܐܢܐ ܡܘ ܒܥܝܢ ܥܒܕܢ؟ ܠܐ. ܒܥܝܢ ܐܗܐ ܥܠܡܐ ܕܒܩܢ ܠܗ ܓܘ ܚܦܩܝ. ܘܗܪ ܒܕܗܝ ܥܕܢܐ ܙܐ ܐܡܪܢ ܐܢܐ ܕܒܝܩܐ ܝܘܢ ܥܠܡܐ ܓܘ ܚܦܩܝ، ܠܐ ܒܥܝܢ ܪܦܢ ܐܝܕܐ ܡܢܗ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܒܥܝܢ ܐܣܩܢ ܠܫܡܝܐ. جاذبية ܕܐܗܐ ܥܠܡܐ ܒܬ ܫܒܩܐ ܠܢ، ܚܛܝܬܐ ܕܐܗܐ ܥܠܡܐ ܝܠܗ ܗܝ gravity، ܝܠܗ ܗܝ جاذبية، ܩܕ ܒܬ ܐܣܪܐ ܠܢ ܓܘ ܕܐܗܐ ܥܠܡܐ ܘܗܝܟ ܥܕܢܐ ܠܡܠܟܘܬܐ ܕܐܠܗܐ ܠܐ ܡܛܚ. ܐܢ ܢܦܠܚ ܒܬܪ ܕܐܗܐ ܥܠܡܐ ܘܡܢܕܝ ܕܐܝܬܢ ܓܘ ܥܠܡܐ. ܗܝ ܕܬܪܝ ܡܢܝ ܣܩܠܗ؟ ܐܠܝܐ ܢܒܝܐ. ܐܠܝܐ ܢܒܝܐ ܐܘܦ ܗܘ ܣܝܩܐ ܝܠܗ ܠܫܡܝܐ. ܐܠܝܐ ܢܒܝܐ ܒܐܡܪܐ ܝܠܗ ܒܚܕ ܓܪܕܒܘܠܐ، ܒܚܕ عاصفة، ܚܕ storm، ܦܝܫܠܗ ܡܘܣܩܐ، ܣܒܒ ܝܗܘܐ ܚܕ ܐܢܫܐ ܕܨܠܘܬܐ ܐܠܝܐ، ܒܕܘܙܘܬܐ ܝܗܘܐ ܚܕ ܐܢܫܐ ܪܒܐ ܡܗܘܡܢܐ. ܩܐ ܒܘܬ ܕܐܗܐ ܩܕ ܐܢܫܐ ܡܢܕܪܫ درس ܝܠܦܚ ܡܢܗ ܩܕ ܐܝܡܢ ܕܓܢܐ ܕܝܢ ܒܥܝܚ ܦܝܫܐ ܡܘܪܡܬܐ، ܣܢܝܩܬܐ ܝܠܗ ܠܐܠܗܐ، ܣܢܝܩܬܐ ܝܠܗ ܠܨܠܘܬܐ، ܣܢܝܩܬܐ ܝܠܗ ܚܝ̈ܐ ܕܬܘܒܬܟܪܘܬܐ، توبة، repentance. ܒܚܝܐ ܝܘܚ ܓܘ ܕܐܗܐ ܥܠܡܐ، ܐܕܝܘܡ ܒܢܝ̈ܢܫܐ ܒܚܝܐ ܝܢܐ، ܡܘܚܒ̈ܝ، ܓܘ ܕܐܗܐ ܥܠܡܐ. ܘܡܢܕܝ ܕܗܡܫܐ ܐܝܡܢ ܕܐܡܪܚ ܛܠܒܚ ܒܘܬ ܚܛܝܬܢ، ܛܠܒܚ ܕܡܪܝܐ ܦܚܠ ܠܗܘܢ ܚܛܝܬܢ، ܐܢܫ̈ܐ ܚܕܟܡܐ ܡܢܝܗܝ ܦܝܫܝ ܓܘ ܥܘܓܒܐ ܝܢ ܓܘ ܕܘܡܪܐ، ܝܐܡܪܝ: ܩܡܘܕܝ ܚܛܝܬܐ، ܩܡܘ ܝܘܚ ܥܒܝܕܐ ܐܚܢܢ؟ ܐܢ ܡܘܬܒ ܠܘܟܘܢ ܒܠܐ ܓܘ ܪܙܐ، ܐܝܡܢ ܕܝܘܚ ܗܘܐ ܒܥܒܕܐ ܪܙܐ، ܟܗܢܐ ܐܢܐ ܗܘ ܩܕܡܝܐ، ܗܘ ܩܕܡܝܐ ܐܢܐ ܗܘܢ ܒܛܠܒܐ ܒܘܬ ܚܛܝܬܝ، ܘܫܡܥܝܬܘܢ ܠܝ. ܦܚܠ ܠܗܘܢ ܓܢܗܝ ܘܚܛܝܬܝ، ܐܢܝ ܕܝܕܥܢ ܠܗܘܢ، ܐܢܝ ܕܠܐ ܝܕܥܢ ܠܗܘܢ. So ܥܠܡܐ ܙܐ ܕܝܠܗ ܝܬܝܒܐ ܓܪܓ ܫܪܟ ܒܕܗܝ ܗܡܙܡܬܐ. ܫܪܟ ܒܕܗܝ ܗܡܙܡܬܐ ܕܐܡܪ ܦܚܠ ܠܢ ܝܐ ܡܪܝܐ ܡܢ ܚܛܝܬܢ. ܗܝܟ ܥܕܢܐ ܩܕ ܠܐ ܐܢܐ ܫܩܠܢ ܫܘܗܪܐ ܩܕ ܐܢܐ ܝܘܢ ܙܕܝܩܐ ܐܢܫܐ. ܐܡܝܪܘܟܘܢ ܪܒܐ ܓܗ̈ܐ ܥܒܪܗ ܗܘ ܐܢܫܐ ܦܪܝܫܐ، ܗܘ ܐܢܫܐ عشار. ܬܪܘܝܗܝ ܨܠܘܝܐ ܨܠܘܬܐ، ܗܘ ܦܪܝܫܐ ܕܝܗܘܐ ܝܗܘܕܝܐ ܡܢ ܕܐܢܝ متعصبين ܩܐ ܝܗܘܕܝܘܬܐ، ܩܐ ܐܘܪܝܬܐ. ܒܙܝܪܐ ܒܓܢܗ، ܒܚܩܪܐ ܒܓܢܗ، ܐܢܐ ܨܝܡܢ ܘܐܢܐ ܥܒܕܢ ܦܠܢ ܡܢܕܝ، ܦܠܢ ܡܢܕܝ. ܐܝܢܐ ܗܘ ܐܢܫܐ ܐܚܪܢܐ ܐܡܪܐ ܟܠܝܐ ܝܗܘܐ ܡܢ ܪܚܩܐ ܘܪܫܗ ܠܫܡܝܐ ܠܐ ܒܥܝ ܡܪܡ ܗܘܐ ܠܗ. ܐܡܪܐ ܐܚܟܝ ܡܚܝܐ ܝܗܘܐ ܓܘ ܨܕܪܗ: ܝܐ ܡܪܝܐ ܡܪܚܡ ܥܠܝ ܚܛܝܐ ܝܘܢ. ܝܐ ܡܪܝܐ ܡܪܚܡ ܥܠܝ ܚܛܝܐ ܝܘܢ. ܘܨܠܘܬܐ ܕܗܘ ܐܢܫܐ ܕܐܡܝܪܗ ܐܢܐ ܚܛܝܐ ܝܘܢ ܒܘܫ ܦܝܫܠܗ ܩܘܒܠܬܐ ܡܢ ܕܗܘ ܐܢܫܐ ܕܝܗܘܐ ܡܙܝܘܪܐ ܓܢܗ. ܣܒܒ ܫܘܗܪܐ ܐܠܗܐ ܠܐ ܩܒܠ ܠܗ. ܩܐ ܒܘܬ ܕܐܗܐ ܐܠܝܐ ܐܝܬ ܗܘܐ ܠܗ ܐܗܐ. ܐܝܢܐ ܐܢ ܐܬܚ ܠܟܠܗ، ܚܢܘܟ ܦܝܫܠܗ ܡܘܣܩܐ ܘܐܠܝܐ ܦܝܫܠܗ ܡܘܣܩܐ، ܗܠܒܬ ܦܘܠܘܣ ܫܠܝܚܐ ܙܐ ܡܢ ܒܬܪ ܡܫܝܚܐ ܦܝܫܐ ܝܠܗ ܡܘܣܩܐ ܠܫܡܝܐ ܬܠܬܐ. ܐܝܢܐ ܐܢ ܐܬܚ ܓܫܩܚ ܠܣܘܠܩܐ ܕܡܫܝܚܐ ܝܠܗ ܪܒܐ ܦܪܝܫܐ ܡܢ ܚܢܘܟ ܘܡܢ ܐܠܝܐ ܘܡܢ ܦܘܠܘܣ، ܡܢ ܟܠܗ. ܐܕܝܘܡ ܝܠܗ ܡܪܟܒܬܐ ܕܡܠܐܟ̈ܐ ܘܕܪܒܝ ܡܠܐܟ̈ܐ ܒܚܙܝܐ ܝܢܐ ܠܕܐܗܐ ܝܫܘܥ ܢܨܪܝܐ ܕܡܢ ܩܕܡ ܚܕ 40 ܝܘܡܢ̈ܐ، ܗܠܒܬ ܐܢܐ ܗܡܙܘܡܐ ܡܢ ܣܘܠܩܐ، ܕܦܝܫܠܗ ܡܚܝܐ ܠܙܩܝܦܐ، ܕܡܐ ܥܠ ܪܫܗ ܘܒܙܡܪ̈ܐ ܓܘ ܐܝܕܗ ܘܪܘܩܐ ܓܘ ܦܬܗ، ܐܢܫ̈ܐ ܡܣܚܘܪܐ ܒܝܗ ܘܓܚܟܐ ܒܝܗ. ܐܕܝܘܡ ܐܗܐ ܝܫܘܥ ܢܨܪܝܐ ܩܝܡܐ ܝܠܗ ܒܚܕ ܦܓܪܐ ܪܘܚܢܝܐ، ܩܝܡܐ ܝܠܗ ܒܚܕ ܦܓܪܐ ممجد، ܒܚܕ ܦܓܪܐ ܕܝܠܗ glorified. ܐܕܝܘܡ ܦܝܫܐ ܝܠܗ ܡܘܣܩܐ ܠܫܡܝܐ، ܡܠܐܟ̈ܐ ܓܘ ܐܘܪܚܗ ܝܢܐ، ܡܠܐܟ̈ܐ ܓܘ ܐܘܪܚܗ ܝܢܐ ܕܩܒܠܝ ܠܗ ܐܗܐ ܐܢܫܘܬܐ ܕܝܫܘܥ ܡܫܝܚܐ ܩܕ ܦܝܫܐ ܡܘܪܡܬܐ، ܠܐ ܠܫܡܝܐ عادي، ܐܝܢܝ ܕܐܚܢܢ ܐܕܝܘܡ ܒܚܙܝܐ ܝܘܚ ܕܝܠܗ ܛܝܪܐ ܘܡܢܕܝܢ̈ܐ ܐܚܪ̈ܢܐ، ܠܐ، ܐܠܐ ܠܫܡܝܐ ܕܫܡܝܐ. ܣܒܒ ܐܢܐ ܐܡܝܪܢ ܩܐ ܕܝܘܟܘܢ، ܐܝܬܠܢ ܐܝܐ ܫܡܝܐ ܕܒܚܙܝܐ ܝܘܚ ܕܝܢܐ ܛܝܪ̈ܐ ܘܛܝܪ̈ܐ ܦܪܚܝ ܓܘܗ، ܐܝܬܠܘܟܘܢ ܗܝ ܫܡܝܐ ܐܚܪܬܐ ܕܬܪܝ ܝܠܗ فلك ܕܝܢܐ ܟܘܟܒ̈ܐ ܘܡܢܕܝܢ̈ܐ ܐܚܪ̈ܢܐ. ܚܪܬܐ ܒܐܣܩܚ ܠܦܪܕܝܣܐ ܕܬܠܬܐ، ܝܐܡܪܝ، ܡܚܠܝܬܐ، ܫܡܝܐ ܕܬܠܬܐ ܕܝܠܗ ܦܪܕܝܣܐ، ܚܪܬܐ ܐܝܬܢ ܫܡܝܐ ܕܫܡܝܐ ܕܝܠܗ ܟܘܪܣܝܐ ܕܡܪܝܐ ܝܬܝܒܐ ܬܡܐ. ܓܘ ܫܡܝܐ ܕܫܡܝܐ ܝܠܗ ܐܝܢܐ ܝܠܗ ܟܣܠܘܟܘܢ. ܗܕܝܐ ܩܪܝܬܘܢ ܝܠܗ، ܝܠܗ ܟܣܠܘܟܘܢ. ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ، ܐܢܐ ܝܘܢ ܓܘܝܗܝ. ܐܝܟ ܕܫܡܥ ܠܢ ܐܕܝܘܡ ܓܘ ܥܘܢܝܬܐ ܕܪ̈ܙܐ، ܒܐܡܪܐ ܝܠܗ ܡܘܫܐ ܩܕܡܬܐ ܝܥܒܪ ܗܘܐ ܓܘ ܩܕܘܫ ܩܘܕܫ̈ܐ ܚܕܐ ܓܗܐ، ܚܕܐ ܓܗܐ ܓܘ ܫܢܬܐ. ܐܠܗܐ ܗܕܟܐ ܝܗܘܐ ܦܩܝܕܐ ܩܐ ܕܝܗ. ܐܝܢܐ ܡܫܝܚܐ ܐܕܝܘܡ ܠܐ ܥܒܪܗ ܠܩܕܘܫ ܩܘܕܫ̈ܐ ܛܘܪܣܐ ܒܐܝܕܬ̈ܗ، ܐܠܐ ܠܫܡܝܐ ܕܫܡܝܐ. ܐܢܫܘܬܐ ܕܝܢ ܡܘܣܩܐ ܠܗ ܬܡܐ، ܣܒܒ ܗܘ ܝܗܘܐ ܓܘ ܫܡܝܐ ܕܫܡܝܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܡܢ ܡܠܦܢ̈ܐ ܕܥܕܬܢ ܡܪܝ ܢܪܣܝ ܪܒܐ ܒܟܬܒܐ ܝܠܗ، ܒܐܡܪܐ ܝܠܗ، تأمل ܥܒܕܐ ܝܠܗ ܡܪܝ ܢܪܣܝ ܪܒܐ ܓܘ ܣܘܠܩܐ ܕܡܫܝܚܐ، ܒܐܡܪܐ ܝܠܗ، ܐܝܡܢ ܕܡܠܐܟ̈ܐ ܒܚܙܝܐ ܝܢܐ ܐܗܐ ܐܢܫܘܬܐ ܦܝܫܐ ܝܠܗ ܡܘܣܩܬܐ، ܒܐܡܪܐ ܓܫܘܩܐ ܝܢܐ، ܒܐܡܪܐ ܝܠܗ ܡܢܝ ܝܠܗ ܐܗܐ ܡܢ ܐܪܥܐ ܒܐܬܝܐ ܝܠܗ ܩܕ ܐܣܩ ܠܫܡܝܐ؟ ܡܢܝ ܝܠܗ ܐܗܐ ܕܝܠܗ ܦܪܨܘܦܐ ܚܕ ܒܪܢܫܐ ܐܝܢܐ ܝܠܗ ܢܘܗܪܢܝܐ؟ ܗܠܒܬ ܒܘܬ ܡܫܝܚܐ ܗܡܙܘܡܐ ܝܠܗ. ܡܢܝ ܝܠܗ ܐܗܐ ܕܝܠܗ ܚܝܠܐ ܕܫܡܝܐ ܦܝܫܐ ܡܘܣܩܐ ܠܫܡܝܐ؟ ܚܕ تأمل ܪܒܐ ܪܒܐ ܫܦܝܪܐ ܡܪܝ ܢܪܣܝ. ܐܗܐ ܝܠܗ ܝܫܘܥ ܢܨܪܝܐ، ܐܗܐ ܝܠܗ ܡܠܟܐ ܕܡܠܟ̈ܐ، ܐܗܐ ܝܠܗ ܕܐܡܝܪܗ ܕܘܝܕ ܡܠܟܐ 2000 ܫܢ̈ܐ ܡܢ ܩܕܡ ܡܫܝܚܐ، ܡܪܡܘܢ ܬܪ̈ܥܐ ܪܫܘܟܘܢ، ܦܬܘܚܘܢ ܬܪ̈ܥܐ ܕܡܢ ܥܠܡ، ܕܥܒܪ ܡܠܟܐ ܕܐܝܩܪܐ. ܡܢܘ ܗܢܐ ܡܠܟܐ ܕܐܝܩܪܐ؟ ܡܢܝ ܝܠܗ ܐܗܐ ܡܠܟܐ ܕܐܝܩܪܐ؟ ܡܪܝܐ ܓܢܒܪܐ ܘܩܪܒܬܢܐ، ܡܪܝܐ ܠܒܝܫܐ ܐܢܫܘܬܐ ܕܝܢ، ܐܕܝܘܡ ܡܣܘܩܐ ܠܫܡܝܐ. ܐܗܐ ܝܠܗ ܝܫܘܥ، ܐܗܐ ܝܠܗ ܣܘܠܩܐ ܕܐܚܢܢ ܦܪܡܘܝܐ ܝܘܚ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܫܩܠ ܠܗ ܡܫܝܚܐ ܠܥܠܠ ܩܕ ܣܠܒ ܣܠܒܬܐ ܘܝܗܒܠ ܚܠܥܬ̈ܐ ܩܐ ܒܪܢܫܐ. ܩܐ ܒܘܬ ܕܐܗܐ ܡܫܝܚܐ ܣܘܠܩܐ ܕܝܗ ܠܐ ܝܗܘܐ ܥܪܩܬܐ ܡܢ ܥܠܡܐ. ܗܝܟ ܥܕܢܐ ܣܘܠܩܐ ܕܡܫܝܚܐ ܠܐ ܝܗܘܐ ܥܪܩܬܐ ܡܢ ܥܠܡܐ، ܐܠܐ ܩܕ ܫܕܪ ܪܘܚܐ ܕܩܘܕܫܐ، ܗܪ ܕܗܝ ܥܕܢܐ ܙܐ ܨܠܐ ܡܢ ܓܒܐ ܕܝܢ، يشفع، ܩܕ ܨܠܐ ܡܢ ܓܒܐ ܕܝܢ. ܘܗܪ ܕܗܝ ܥܕܢܐ ܙܐ ܩܕ ܗܕܪ ܩܐ ܕܝܢ ܚܕ ܒܝܬܐ ܓܘ ܫܡܝܐ. ܒܚܬܡܢ ܗܡܙܡܬܝ ܩܕ ܐܡܪܢ، ܡܘܕܝ ܐܢܢܩܝܬܐ ܝܠܗ ܩܐ ܕܝܢ ܩܕ ܐܚܢܢ ܐܢ ܒܥܝܚ ܐܣܩܚ، ܗܘܝ ܠܢ ܣܘܠܩܐ، ܐܢ ܐܚܢܢ ܒܥܝܚ ܡܛܚ ܠܫܡܝܐ ܕܫܡܝܐ؟ ܡܢܕܝ ܩܕܡܝܐ ܘܐܚܪܝܐ ܝܠܗ ܕܟܝܘܬܐ، ܬܘܒܬܟܪܘܬܐ. ܐܝ ܕܬܪܝ، ܕܠܒܢ ܡܪܡܚ ܠܗܘܢ ܟܣ ܐܠܗܐ. ܐܝܟ ܕܐܡܝܪܝ ܓܘ ܨܠܘܬܐ ܕܨܦܪܐ ܐܕܝܘܡ، ܓܘ ܨܠܘܬܐ ܕܪܙܐ ܗܡܫܐ ܐܡܪܚ، ܠܥܠ ܢܗܘܘܢ ܡܕܥܝܟܘܢ، ܘܕܦܘܠܘܣ ܫܠܝܚܐ ܐܡܝܪܗ، ܐܚܬܘܢ ܦܝܫܠܘܟܘܢ ܦܪܝܩܐ ܒܕܡܐ ܕܡܪܢ ܒܚܕ ܦܨܠܐ، ܚܝܠܘܟܘܢ ܗܘܝ ܠܥܠ. ܐܝ ܕܬܠܬܐ ܩܕ ܗܘܝ ܠܢ ܚܕ ܫܪܝܟܘܬܐ، ܫܘܬܦܘܬܐ ܥܡ ܐܠܗܐ ܐܝܟ ܚܢܘܟ. ܗܪ ܕܗܝ ܥܕܢܐ ܗܘܝ ܠܢ ܐܝܩܝܪܐ ܕܨܘܡܐ ܘܨܠܘܬܐ ܐܝܟ ܐܠܝܐ، ܘܚܝܚ ܒܗܝܒܝ ܕܫܡܝܐ، ܣܒܒ ܒܝܕܥܝܐ ܝܘܚ ܩܕ ܡܫܝܚܐ ܒܬ ܐܬܐ. ܐܗܐ ܝܠܗ ܕܐܡܝܪܗ ܩܐ ܕܝܢ ܐܕܝܘܡ، ܗܘ ܕܚܙܐ ܠܘܟܘܢ ܕܐܟܝ ܕܣܩܠܗ، ܗܕܟܐ ܒܬ ܐܬܐ. ܓܘ ܥܬܝܩܬܐ ܝܥܩܘܒ ܕܦܝܫܠܗ ܩܪܝܐ ܝܣܪܝܠ، ܚܙܝܐ ܝܠܗ ܚܕ ܚܠܡܐ، ܐܝܢܐ ܚܕܐ ܣܡܠܬܐ ܡܘܬܒܬܐ ܥܠ ܐܪܥܐ ܘܪܫܗ ܓܘ ܫܡܝܐ، ܘܡܠܐܟ̈ܐ ܒܣܝܩܐ ܘܒܨܠܝܐ ܥܠܗ. ܐܗܐ ܡܘܚܒ̈ܝ ܣܡܠܬܐ ܕܚܙܝܐ ܠܗ ܝܥܩܘܒ ܝܠܗ ܚܕ ܪܡܙܐ ܩܐ ܡܫܝܚܐ ܒܓܢܗ، ܝܠܗ ܚܕ رمز، ܝܠܗ ܚܕ symbol ܩܐ ܡܫܝܚܐ. ܐܝܢܐ ܚܛܝܬܐ ܫܒܩ ܠܗ ܚܕ gap، ܚܕ ܦܘܪܫܘܢܝܐ ܒܝܠ ܐܪܥܐ ܘܒܝܠ ܫܡܝܐ، ܝܥܢܝ ܒܝܠ ܐܠܗܐ ܘܒܝܠ ܒܪܢܫܐ. ܐܝܢܐ ܐܝܟ ܕܐܡܝܪܝ ܡܫܝܚܐ ܐܬܐ ܠܗ ܩܕ مصالحة ܥܒܕ ܠܢ، ܣܙܓܪܢ ܘܡܕܥܪܢ ܡܢܕܪܫ ܠܕܘܟܐ ܕܫܡܝܐ. ܘܐܝܡܢ ܕܡܫܝܚܐ ܡܝܬ ܠܗ ܘܩܝܡ ܠܗ ܘܣܩ ܠܗ، ܗܘܐ ܠܗ ܗܘ ܗܝ ܣܡܠܬܐ ܫܪܝܪܬܐ، ܐܝܢܝ ܕܒܣܝܪܐ ܝܠܗ ܒܪܢܫܐ ܠܓܒܐ ܕܐܠܗܐ. ܐܝܟ ܕܐܡܝܪܗ ܩܐ ܕܝܢ، ܡܢ ܐܕܝܐ ܒܬ ܚܙܝܬܘܢ ܫܡܝܐ ܦܬܝܚܬܐ ܘܡܠܐܟ̈ܐ ܕܐܠܗܐ ܒܣܝܩܐ ܘܒܨܠܝܐ ܠܘܬ ܒܪܘܢܐ ܕܐܢܫܐ. ܘܕܐܗܐ ܒܚܬܡܚ ܕܐܡܪܚ ܥܐܕܐ ܕܣܘܠܩܐ ܒܪܝܟܐ ܥܠܘܟܘܢ، ܟܕ ܡܫܝܚܐ ܝܠܗ ܐܘܪܚܢ، ܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ. ܡܪܡܚ ܠܗܘܢ ܐܝܕܢ ܟܠܢ، ܛܠܒܚ ܐܡܪܚ: ܝܐ ܡܪܢ ܝܫܘܥ ܡܫܝܚܐ، ܗܝ ܕܣܩܠܘܟ ܠܫܡܝܐ ܒܚܩܪܐ، ܡܪܡ ܠܗܘܢ ܠܒܘ̈ܬܢ ܠܟܣܠܘܟ، ܘܠܐ ܫܒܩܬ ܐܗܐ ܥܠܡܐ ܡܪܚܩ ܠܢ ܡܢ ܚܘܒܐ ܕܝܘܟ. ܗܒܠ ܠܢ ܓܘܓܚ ܡܢܘܟ ܐܝܟ ܚܢܘܟ، ܘܗܘܝ ܠܢ ܐܝܩܝܪܐ ܕܚܝܠܢܬܐ ܐܝܟ ܐܠܝܐ. ܡܠܦ ܠܢ ܕܛܠܒܚ ܡܢܕܝ ܕܝܠܗ ܠܥܠ، ܘܐܢ ܗܘܝܐ، ܩܕ ܗܘܝܐ ܫܡܝܐ ܗܘ ܗܝܒܝ ܕܝܢ، ܝܢ رجاء ܕܝܢ. ܡܩܘܝ ܓܘܢ ܗܝܡܢܘܬܐ، ܘܡܠܝ ܠܗ ܠܒܢ ܫܠܡܐ ܘܚܕܘܬܐ. ܫܒܘܩ ܠܢ ܗܡܫܐ ܕܗܘܚ ܚܐܨܪ ܩܐ ܚܩܪܐ ܕܝܘܟ. ܫܘܒܚܐ ܠܫܡܘܟ ܠܥܠܡ ܥܠܡܝܢ، ܐܡܝܢ.